ငါအသက်နဲ့လောင်ကျစ်ထက်ပြီအဲ့ဒီမိနေတဲ့ထမင်းကျိုးတန်းကိုအမြင့်ဆုံးအစီရင်စီမံမလို့ပေါ့ငါစီရင်စီမံပြီးတဲ့အခါကျရင်မင်းတို့နှစ်ယောက်ကကိုသားချိုးတရားထိုင်ဖို့လာတဲ့ခန်းမှာအမြင့်ရနေပြီးတော့သွားပြီးတန်းထားတာကိုသားချိုးအဲ့ဒီထမင်းကျိုးတန်းအောက်ကိုဖြတ်လိုက်တာနဲ့ပွဲသိမ့်ပြီးတော့ကြာအဘဖြစ်လာရုံနဲ့ပြန်ပါဗျာအဲ့သူတရားထိုင်တဲ့နေရာကိုသွားတဲ့ကျန်းကအများကြီးပဲဆရာကတော့တခါသွားရင်တလန်းရသွားတယ်တော့ဘယ်လန်းသွားတာငါတုံးနေဘင်းတို့ကတော့တော်တုံးတဲ့ကောင်လေးဟမ်ကိုသားချိုးတရားထိုင်နေကြနေရာပတ်ပတ်လေရသပင်အပြည့်ပေါ်မှာတန်းလိုက်ပေါ့သူ့ပဲပြေးလို့တော့ဟမ်သမီးကျိုးတန်းအောက်ကိုကိုသားချိုးကဖြတ်လိုက်တာသူ့ရဲ့စင်နာခွန်းလေးပြတ်ပြေးပြီးတော့သူ့ရံပြီးသေပဲဝင်ပြီပေါ့ကွာဟမ်မကောင်းဘူးလားပိုင်တိုက်ကြဆရာရဲ့ဘာလဲကွာမပြောပါနဲ့เสียอาเสียบาเบ้ลูกเอาเสียบลาวตบอกั่เสียดาวซิไลบ่จ้ะพอดีมินิเดทำไมจูดิโหเสียคนตาจูเตียถ่านนี่จ้ะอเป็นปั๊บปั๊บแหละมางารู้ฉีไล่มั้ยสวยดูบลูมาปี้รู้มะลุกองกองดุขะหยาบดาจ้องหมู่โหกว่าตูเตียถ่านเนี่ยเนี่ยเอางารู้เสียงารู้ยุยฉีค้านอีกว่ะโหกว่างาบอกจริงนะอกั่เสียดาวซิซออะห่าบอกล่ะดิงารู้กว่าเสียจังแม้ลีบจ้องนี่บีกว่าบ่ามาจ้องมะนี่เนี่ยงารู้เสียบอกได้ไดตะตวยมะเต็งลุไล่มั้ยสวยคนตาจูก็กองกองดุขะหยอกพี่งารู้ดิอ่อนแว้ขั่นรู้หยอกพี่จ้องมะเลยจ้องดุษาจะลงมะล่ะเสียหวยซี้สาอย่าซื้อดีหลุดแต่หมู่อ่ะมะแท้มุไม่เหมี่ยวบ่เข้าไปบ่เลยด่าหลุดแต่ตะแยกแกงแห่กั่วไปขึ้นมาบ่เตยจ๋าดอกบ่ไอ้หรอเตซ้องตุยเหล่เมียทูท้วนตันหยาด้วยงารู้ตะติกันปิสิตะคู่ดอกโหลเล่มแห่บ่เข้าไปบ่เลยอะห่ามาแหละตะยันคันโหงารู้อ่ะอมิยะพั้นไหนมาไอ้หรองารู้เนี่ยอะคินผิดแต่เนี่ยเอาตั้วไปแล้วตะติกันปิสิโหไม่อยากย่องชามายาเข้าไปบ่เลยเกด่าตั้วจ๋าကျုပ်ဆရာကြီးကုခွန်တာချူဘယ်ဦးများကြွားချီတော်မူမလို့လဲကျုပ်ကခုနှစ်ရက်သားသမီးတွေကိုကယ်တင်တဲ့အလုပ်လုပ်တဲ့သူဆိုတော့ကျုပ်ကမနှောစိတ်နဲ့စရဏအားတွေကောင်းဖို့အတွက်ကျုပ်ထိုင်နေကြနေရာမှာတွားပြီးတရားထိုင်မလို့ကိုတက်ထုံခတ်တော်နေပြီဗျာခမရခမရရဲ့ပညာရက်တွေကိုအတုံးချရွာသူရွာသားတွေအဟုတ်ကြီးထင်အောင်အယုံသွင်းပြီးတော့ကိုကိုကိုအထင်ကြီးနေတဲ့သူပဲဗျာနော်ကိုတက်ထွန်းခမရကျုပ်ကိုဘာကြောင့်ဒီလောက်ရန်လိုနေရတာလဲခမရမေးလို့ကျုပ်ကတရားတော်ထိုင်မယ်လို့အိယာကြီးကြောင့်ပြန်ပြောတာပါခ
ခင်ဗျားမှာတလောက်မိစရာစိတ်တွေများပြီးကျုပ်ကိုအမြဲတမ်းရန်လိုနေမှာတော့ခင်ဗျားကိုကျုပ်ကဥပိ္ပခာတရားပဲပြုမှဖြစ်တော်မယ်ကိုတက်ထွန်းထိုင်ထိုင်ခင်ဗျားတရားကိုအားရပါရထိုင်ဒီတစ်ခါတရားထိုင်ကြည့်ခင်ဗျားအတွက်နောက်ဆုံးတရားထိုင်ကြည့်你这样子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 你စကားလည်းမပြောတော့ဘူးဆရာရဲ့ဟိုကျမစိတ်ထင်တော့လေပျော်ကားတခုခုကက်နေလေထင်တာပဲဆရာရဲ့ဟိုကျမသမီးလေးကိုဟိုဆရာကူပေးပါနော်ဟိုစေဘဝကအဖြစ်နဲ့ဟိုကျမချန်နေရငါပြောငါပြောခိုင်းလေကျမဟိုလက်ဆောင်ထည့်ပေးလိုက်ပါမဆရာရဲ့နော်မလိုပါဘူးဗျာကျုပ်ကခုနှစ်ရက်သားသမီးလေးကိုခေရတာဝါသနာပါလေစေကူကလည်းကြိုက်တယ်ဗျာကဲကဲကဲသမီးလေးရှေ့ကိုတိုးစမ်းဘာတူလေဘာပြောလဲမိုင်းသမီးမှာဘာပြောကမှမရှိတော့မစိုးရင်တော့လည်းနော်မိုင်းသမီးကိုတန်မှန်အောက်လန်းဆရာကလှုပ်ထားတာမဟုတ်ဘူးတကယ့်ကိုပညာစွမ်းနဲ့အောက်လန်းဆရာကဒီတသက်စကားမပြောနိုင်အောင်လှုပ်ထားတာဒါမဲ့ကျွန်တော်အခုလိုအပ်တာအားလုံးကိုကုလိုက်ပါပြီမိုင်းသမီးအားလုံးကောင်းသွားပြီစိတ်မပူတော့နဲ့နော်ဆရာရဲ့ဝမ်းသာလိုက်တာဆရာကျေးဇူးကျမမမေ့ပါဘူးနော်ကျမခွင့်ပြုပါအောင်နော်ကျမသမီးလေးနော်ကျမခဏလိုက်ဝါလိုက်ဝင်နော်ဆရာနော်ခုလိုမျိုးအဆင်ပြေသွားတော့လဲမြင်ရတွေ့ရတာကြည်နူးဖို့ကောင်းပါလေမြန်မာမျိုးသမီးတွေရဲ့အလားပါတိတ်လေးတွေနဲ့ဆိုရင်ပို့ပြီးတော့ပေါ်လွင်စေတယ်လေကိုလုံးလာတဲ့မြန်မာလေးတွေပဲဖြစ်ဖြစ်ကိုလုံးမလာတဲ့မြန်မာလေးတွေပဲဖြစ်ဖြစ်ပါတိတ်ဝက်ဆက်လေးတွေဝင်လိုက်ပြီဆိုရင်အမတန်မှကြက်တည်ရှိပြီးပွဲတိုးသွားပါတယ်ထိုင်သွားထလာပဲဖြစ်ဖြစ်ပွဲတိုင်းသွားပဲဖြစ်ဖြစ်ပါတိတ်ဝစ်လိုက်ပြီဆိုရင်အမတန်ထင်းလင်းပြီးလပသွားတာမြန်မာမျိုးသမီးတွေအလားပါပဲဒါကြောင့်ပါတိတ်နဲ့ပတ်သက်ပြီးတော့ဝယ်ယူအားပေးခြင်းနဲ့ဆိုရင်တော့ဒီဇိုင်းမျိုးစုံကာလာမျိုးစုံဆေးရောင်မျိုးစုံဖြင့်တကယ့်ကိုခန္ဓာတက်ရလပပြီးဈေးနှုန်းချိုသာလာတဲ့အင်ဒိုနီးရှားပါတိတ်မျိုးစုံနဲ့အတူပိုပါတိတ်တမူးပါတိတ်ကီမိုနိုပါတိတ်များကိုလက်လီလက်ကပါတိတ်မျိုးစုံရရှိနိုင်တာကတော့ဒါတာပါတိတ်ဆိုင်မှာပင်ဆိုင်ဖြစ်တဲ့အတွက်ကြောင့်ဈေးနှုန်းကိုလည်းအများကြီးလျှော့ပေးနိုင်တဲ့အပြင်ပါတိတ်ဆိုင်တွေထဲမှာမှတမူထူပြီးထူထူခြားခြားဒီဇိုင်းဆန်းလှလှလေးတွေဖြင့်ရောင်းချပေးနေတဲ့ဒါတာပါတိတ်ပါခင်ဗျာဒါတာပါတိတ်ကိုဝယ်ယူအားပေးခြင်းနဲ့ဆိုရင်တော့ဒီဗီဒီယိုမှာပါတဲ့ page ကနေလည်းဝယ်ယူအားပေးနေတယ်လို့ဖုန်းနံပါတ်တွေကိုဆက်သွယ်ပြီးတော့ဖောက်တဲ့လက်လီလက်ကားအနေနဲ့အများကြီးဝယ်ယူအားပေးနိုင်ပါတယ်ဆန်ရှင်ကိုနိုင်ကလည်းစိတ်ရှည်စွာဖြင့်အထယ်လေးတွေကိုတခြားရှင်းပြပြီးတော့အိမ်တိုင်းရာရောက်ပို့ဆောင်ပေးပါတယ်ငွေကြီးကိစ္စမှာပဲဖြစ်ဖြစ်ပစ္စည်းကိစ္စမှာပဲဖြစ်ဖြစ်အရာအားလုံးကိုအာမခံပြီးဈေးနှုန်းမှန်ပစ္စည်းမှန် quality မှန်နဲ့ရောင်းချပေးနေတဲ့ဒါတာပါတိတ်ပါကြီးတွေပြူနေပါလားဒီကြီးပြူတဲ့မမိတ်အရာဆိုငါအတွက်အနေရရှိနေဆရာခွန်သာညွှတ်ပါလားဗျကျွန်တော်တရားခံဘသူဆိုတော့သိပြီဗျအဲ့ဒါအခုကျွန်တော်တရားခံအောင်တော့ဖမ်းမလို့ဆရာခွန်သာကြိုလိုက်အောင်မလားဗျမလိုက်တော့ပါဘူးဗျာတော်ဝါရီကိုကဲတင်ကျွန်တော်မှအခုရန်သူတယောက်ရှိနေတယ်ဗျာဆရာတို့ပဲသွားစရာရှိတာသွားပါဟောဒါမဲ့တခုတော့ရှိတယ်ဆရာအရန်ကြီးလည်းအပင်ပန်းခံပြီးသွားမနေပါနဲ့တရခံကတိတ်မကြနေသူ့ကိုယ်တိုင်တကြီးအိမ်လာပြီးတော့ဖြောင်းချက်ပေးလိုက်မယ်ဆရာပြစ်နိုင်ပါမလားဆရာခွန်သာကြီးရဲ့တရခံကသူ့တက်တာကိုမသိအောင်ပြီးပြီးရင်တေးရောက်လောက်ထားတာသူ့ကိုယ်တိုင်လာပြီးဖြောင်းချက်ပေးမယ်ဆိုပြစ်နိုင်ပါမလားဆရာခွန်သာကြီးပြစ်လာပါလိမ့်မယ်ကျွန်တော်ပြောတာပါစောင့်ကြည့်အကြီးအိမ်မှာစောင့်ပါเนาะ
จ้าแกล่ะตะเกล่ะหุบไปตะจี้เยจม่าสกาไม่เปล่าနိုင်တော့ติติจีลาไม่เปล่าတာပါအခုเสียကိုတော့ကြောက်จม่าစကားလည်းပြောနိုင်သွားပြီကြောက်လည်းမကြောက်တော့ပါဘူးဟုတ်ပါတယ်တะจี้เยသူပြောတာတွေอ่ะအားလုံးအမှန်နေပါပဲတะจี้เยเสียเสียကိုတော့ပြောတဲ့အတိုင်းတကယ်ကနေလာဖမ်းခံနေတယ်လားမသိဘူးเสียအေးကွာဟိုကောင်မလေးอ่ะဟိုတတိညာငါတို့เนี่ยတွေ့ခဲ့တယ်စကားမပြောနိုင်နဲ့ကောင်မလေးလားမသိဘူးဟုတ်တယ်เสีย ဟောရဲရရှိလို့လာပြီတကြီးဘာဖြစ်နေကြမိဖြူတက်တဲ့တရကံဘယ်သူလဲဆိုတာကိုလာပြောပြနေကြတာပါရရှိလေးကိုတက်ထုံးမလားရဲရရှိလေးကတိနေတယ်ဟိုဒါဆိုရင်ကျွန်တော်သွားဖမ်းချောင်းအောင်လေဆရာခွန်တာကျူကတော့တရကံကသူ့ကိုယ်တိုင်လာဖမ်းခံမယ်လို့ပြောတာဟိုဒါပေမဲ့ကျုပ်တို့လုံးဆရာရှိတော့ဆက်လို့အောင်တကြီးတကြီး จะเอาแกบ้างเหรอตะจิจะเอาแกบ้างเหรอฮะตะจิตะจิจะเอาแกบ้างเหรอฮะจะเอาแกบ้างเหรอนี่พี่ตะจิจะเอาแกบ้างเหรอเฮ้ตะตอยัดเสร็จแล้วก่อนดีออกมาเนี่ยดีออกมีมีลงซ้าเนี่ยเหรอมาเมตตาตาลงอย่างเด้อโอ้ยเจ้าบ้างเหรอเจ้าบ้างเหรอ จ้องมาเลยจ้องมาเลยจ้องแกบ้างจ้องตีบ่าวอีล่ะโอ้โหดาจ่องดียกกะขะมะอ่องนี่กินได้ตะเว้บัวดูนี่ได้ยกดิออกมาพี่ว่าดียกโกตองนี่ขะมะมีผู่ตัดแกฮู้บ่าเลยอ่ะดิเอ้อดิเนี่ยจ้องดียกโกเป็ดวาดาจ้ะจ้องขะมะเอ๋อวนแน่นี่แหละ ถ้าเราจ่องดิขะเหมี่ยวจ่องแม่ฉิมมาเปียสร้างจีนอะคินผิดเนี่ยขะเหมี่ยวไอ้ต้วยเป๋นเนี่ยเต็มเรียนตะคู่มาขะเนี่ยละซี้แกเฮ้ยอย่าชี้อ่ะจ้องลุกดาบาเปียวไล่จีเนี่ยล่ะเปียอะคินผิดเนี่ยหนีอ่ะเอ๊ะมะแล้มะแก่มาเรียนตะคู่ชี้เอ้ยเรียนไอ้อัศม์มาวินเนี่ยซาหน้าอโจตุ๊กปี้ พี่รอขะมะแล้วဝင်ခံနေပြီးတော့จုတ်တို့ဝင်တရားရှိရဲ့ဆက်လို့ပါလုံးကြပါဗျာရဲရရှိတော့တာဝင်ရှိတော့လုံးကြပါလားအခုခက်သားတွေရဲ့ဝင်တရားတွေကจုတ်ရဲ့ဘိုက်ပြီတွေပါလားจုတ်ရဲ့ဘိုက်ပြီတွေจုတ်မသိသေးဘူးဗျာတကြီးจုတ်မသိသေးဘူးတကြီးจုတ်ခဲ့ပါဗျာจုတ်ခဲ့ပါจုတ်သိရောက်ကိုသာจู ปกเอาอย่างแกพี่รู้เจ้าก็โลกขันษาเนี่ยล่ะเจ้าอย่างวินทราเลยเสียโคตรชัวร์เลยรู้กูดูเนี่ยมาเกเรบ่มึงเจ้าก็เสียโคตรเจ้าแกขอไม่ได้บ่เจ้าก็เสียโคตรเจ้าแกขอไม่ได้บ่ยังอยู่ขอไม่ได้บ่กูตัดทรงเออเออเออเจ้าดีมาบ่อ๋อเสียเสียโคตรชัวร์เออเจ้าแกบ่เนี่ยเจ้าวินทราเนี่ยเจ้าขันษาเนี่ยล่ะกูตัดทรง ขะเหมี่ยวจุบ้ามาลุ้มท้าว่ะจุบก็มิตรตาเสวนาจี้ดูมิตรตาหมั่นดีรอท่องท้าดอกอ้อจุบกูไม่ก้าวแจ่นเลยดูดิอ่ะไม่ก้าวแน่แท้ติดมาโหเว้ยโหเว้ยมาเว้ยเปียวๆขะเหมี่ยวอะคุโลเวทนาซูดิคันซ้าเนี่ยล่ะเนี่ยเนาะจุบแล้วใส่ไม่ก้าวมาเก้ขะเหมี่ยวจุบเวทนาซูดิอ่ะเนี่ยอยากกินตัวอ้อกูปี้ไหนเนี่ยแล้วจุบสิ้นซาจี้ ขนาดเราสองเนาะโอ้ยบาเซ่จรุงเลยเสียกูตาชูปัญญาเองเลยไม่ชิวบ่าวเนี่ย
ပေါ်ကြိုးကိုလည်းမရှိဘူးပါဘုရားကျွန်တော်ရဲ့မိတ်ဆွေမိတ်ပြည့်တွေဘာလဲရေးရရှိတယ်ဥပဒေရပြည့်တယ်ပြီးတော့ကျွန်တော်ချစ်ချင်းနေရခင်ပါဘုရား